ຫຼັງຈາກທີ່ຄຸນຍາຍອີເຂດຖືກແຈ່ວເຜັດຈັດການ, ຄຸນຍາຍອີເຂດກໍໄດ້ປ່ວຍໂຊມ ເຕັມໄປດ້ວຍເລືອດ, ໃນທີ່ສຸດກໍໄດ້ເສຍຊີວິດ. ຈາກນັ້ນ ສຸຊະກັບນາງແຢມກໍໄດ້ເຮັດໂລງສົບຂອງຄຸນຍາຍອີເຂດ. ຕອກແໜ້ນໆໃດ໋. ກູກໍຕອກສ່ຳແຮງກູລະເນາະ ລະກະຊິເອົາໄປໄວ້ໃສ? ໄວ້ບ່ອນນີ້ນີ້ແຫຼະ ກໍແຄ່ຕອກແໜ້ນໆກໍພໍ. ສຽງປ່ຽນເນາະມຶງເນາະ ສຽງປ່ຽນ ຈົນກູຕົບປາກມຶງຫັ້ນ. ຄິດຮອດແມ່ເດ. ຖ້າຄຸນຄິດຮອດແມ່ ໃຫ້ດູດວງຈັນ ແຕ່ຖ້າຄຸນຄິດຮອດສັນ ໃຫ້ດູຕົງນີ້. ແມ່ນຊະບໍ? ຕັດພາບມາທີ່ສອງຜົວເມຍ ວັນນີ້ດາວສວຍຈັງເລີຍ. ຫັ້ນຕິ ຂ້ອຍກໍຍັງວ່າ. ແຈ່ວເຜັດ ແຈ່ວເຜັດ ເກີດເລື່ອງໃຫຍ່ແລ້ວ ເກີດເລື່ອງໃຫຍ່ແລ້ວ. ອີຫຍັງ ອີຫຍັງ? ແມ່ມຶງຕາຍ ແມ່ມຶງຕາຍ ມຶງຄືບໍ່ຈັກຫາ? ຄືວ່າ ໄມ່ຕ້ອງມາພູດຄືວ່າແຖວນີ້. ເມື່ອພວກເຂົາທັງສອງໄດ້ຖຽງກັນເສັດແລ້ວ, ພວກເຂົາທັງສອງກໍໄດ້ພາກັນເຂົ້ານອນ. ຄິດຮອດແມ່ເດ. ພໍຕື່ນຂຶ້ນມາ, ສຸຊະກໍໄດ້ໄປຫາແມ່ຂອງເຂົາ. ເປີດເບິ່ງຕິບໍ່ວ່າ? ເປີດກໍເປີດວ່າ. ເຈົ້າເຮັດຫຍັງອັນນັ້ນ ສຸຊະ? ຂ້ອຍເບິ່ງໜ້າແມ່ ແຕ່ວ່າມັນບໍ່ແມ່ນໜ້າແມ່ເລີຍ. ສົງໄສມັນຊິມີແຕ່ໜອນນະມັ້ງ ແຕ່ວ່າມັນສີເຫຼືອງນະ. ດຽວຂ້ອຍຈະເປີດໃຫ້ເຈົ້າດູ. ເມື່ອນາງແຢມໄດ້ເຫັນເປັນເຊັ່ນນັ້ນ, ນາງແຢມກໍຮູ້ຈັກເລີຍວ່າ ນັ້ນມັນຄືທອງຄຳ. ຈາກນັ້ນພວກເຂົາທັງສອງກໍໄດ້ຊື້ເຮືອນຫຼັງໃໝ່. ເຮືອນໂຕນັ້ນກໍບໍ່ແມ່ນເຮືອນທຳມະດາຄັບ, ແຕ່ມັນເປັນເຮືອນແຕ່ງ. ເມື່ອຊີວິດຂອງພວກເຂົາທັງສອງດີຂຶ້ນ, ພວກເຂົາທັງສອງກໍໄດ້ມີແຕ່ຄວາມສຸກ. ຕັດພາບມາທີ່ແຈ່ວເຜັດ. ເມື່ອແຈ່ວເຜັດຮູ້ວ່າແມ່ຂອງເຂົານັ້ນໄດ້ກາຍເປັນຄຳ, ແຈ່ວເຜັດນັ້ນຈຶ່ງເກີດມີຄວາມໂກດແຄ້ນ ແລະ ຢາກໂມໂຫ. ແຈ່ວເຜັດ ມຶງແນມອີຫຍັງອັນນັ້ນ? ເມື່ອແຈ່ວເຜັດເສຍຊີວິດ, ແຈ່ວເຜັດກໍຕົກນະລົກ ແລະ ຖືກຄວາຍແດງນຳພາເຂົາ. ນີ້ບັກຄວາຍ, ເຈົ້າພາຂ້ອຍໄປໃສອັນນີ້? ຄວາຍບ້ານມຶງຕິຊິຫຼໍ່ປານນີ້? ຂ້ອຍຮູ້ວ່າເຈົ້າໄມ່ໃຊ່ຄົນທຳມະດາ, ແຕ່ເຈົ້າຄືຄວາຍແດງ. ນີ້ກໍຄວາຍແດງ, ນີ້ກໍຄວາຍແດງ, ອັນນັ້ນກໍໝໍແດງ. ສົງໄສຕ້ອງຊີມຄວາຍແດງແລ້ວລະ. ເຈົ້າໄປລົງໂທດເຂົາຊະ. ໄດ້ເລີຍຄັບຫົວໜ້າ. ເມື່ອທ່ານຢົມສັ່ງໃຫ້ຄວາຍແດງພາແຈ່ວເຜັດໄປ, ແຈ່ວເຜັດກໍຖືກຄວາຍແດງທັງສອງໃສ່ປະ ມຶງຢ່າຊິຫຼີກ, ມຶງຢ່າຊິຫຼີກ, ມຶງຫຼີກເຮັດຫຍັງວະ? ຈັດການມັນຊະ. ແຈ່ວເຜັດຄົນນີ້ມັນຂ້າຮອດແມ່ຕົວເອງຊ້ຳ. ຢ່າງນີ້ຕ້ອງຈັດການມັນຊິ. ເອີຍ ກູຢ້ານແລ້ວ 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 ມີສິດທິກູເລີຍ. ເມື່ອເຖິງເວລາແຈ່ວເຜັດຈະຕ້ອງໄປເກີດ. ນັ້ນມັນອາຫານຂອງສັນນີ້ນາ. ເຈົ້າກິນອາຫານໝາຂອງຂ້ອຍເຮັດຫຍັງວະ? ນັ້ນແຫຼະຄັບ ເວນກຳຂອງແຈ່ວເຜັດ, ບໍ່ວ່າຈະເກີດເປັນຫຍັງ ກໍບໍ່ມີຄວາມສຸກເລີຍຄັບ. ດັ່ງນັ້ນ ຖ້າໃຄຍັງມີແມ່ຢູ່ ກໍໄມ່ຄວນເຮັດຄືແຈ່ວເຜັດເດີຄັບ, ເພາະນັ້ນຄືເວນກຳອັນໃຫຍ່ຫຼວງ. ຈົບບໍລິບູນ.